ເຄັດລັບ ຖ້າໃຊ້ເຕົາແກັສ ໃຫ້ເດືອດຊ່ວງແລກ 5 ເຖິງ 7 ນາທີ ແລ້ວປັບໄຟອ່ອນສຸດ ໃຫ້ມີຟອງປຸດເບົາໆ. ຖ້າໃຊ້ເຕົາຖ່ານ ຈຸດໄຟໃຫ້ສະໝ່ຳສະເໝີ ແລ້ວປ່ອຍໃຫ້ຄ່ຽວໄປເລື້ອຍໆ ຈົນໄຟມອດເອງ. ລົດຈະກົມກ່ອມແບບໂບຮານແທ້ໆ. ລະຫວ່າງຄ່ຽວ ໄມ່ຄົນໝໍ້ແຮງໆ ເພື່ອໄມ່ໃຫ້ປາຊິ້ນແຕກ. ຖ້າຈະເຊັກລົດຊາດ ໃຊ້ຊ້ອນຕັກນ້ຳແກງຂຶ້ນມາຊິມ. ຄົບເວລາແລ້ວ ຊິມລົດດູ. ຄີເວີດຂອງເມນູນີ້ຄື ຫວານຫອມ, ເຄັມນວນ ແລະ ກິ່ນສະໝຸນໄພຊັດ. ຖ້າຢາກຫວານຂຶ້ນອີກນິດ ເຕີມນ້ຳອ້ອຍ ຫຼື ນ້ຳຕານອ້ອຍທີລະນ້ອຍ. ຖ້າເຄັມໄປ ເຕີມນ້ຳຮ້ອນເພີ່ມເລັກນ້ອຍ ແລ້ວຄ່ຽວຕໍ່ສັກໜ່ອຍ. ໃຄຣຊອບກິ່ນຄວັນໆ ເຕີມພິກແຫ້ງຂີກອີກ 1 ເຖິງ 2 ເມັດ. ຄ່ຽວຕໍ່ອີກ 5 ນາທີ. ຫອມມາກຄ່ະ.